ບໍ່ໃສ່ຖ່ານ ບໍ່ໃສ່ຖ່ານອັນ ກຳລັງກຽມເຂົ້າສູ່ພິທີພະສິນ ເພື່ອກຽມສົມໂພດ ເຮົາກະຄວາມເຫັນໃນຄົນລາວເຮົາຄວາມມີນ້ຳໃຈ ຄົນທຸກຍາກຂາດເຂີນເຂດນອກ ປັດຈຸບັນເຮົາກະຊ່ວຍກັນ ຫຼືວ່າຄົນເຈັບເປັນເຮັດບຸນ ບໍ່ມີທີ່ເພິ່ງ ເຮົາກະຍັງຊ່ວຍກັນ ຖືວ່າຄົນລາວເປັນຄົນມີນ້ຳໃຈ ມີນ້ຳໃຈຍັງບໍ່ແມ່ນມີຮອຍຍິ້ມ ບາງເທື່ອນີ້ເວົ້າບໍ່ເຂົ້າໃຈພາສາ ແຕ່ກະໃຊ້ພາສາອື່ນ ລາວຍົກມືຂຶ້ນ ເຮົາກະເຂົ້າໃຈວ່າລາວຂໍກິນນ້ຳ ພວກແມ່ອອກ ແມ່ອອກເອີຍ ໃຈນຳການຈັດຕັ້ງບ້ານເດີ ຕ້ອງມີພະໜຸ່ມແນວນີ້ເນາະ ຕໍ່ໄປນີ້ ມີພະໜຸ່ມ ມີຄວາມຮູ້ ມີຄວາມສາມາດ ມີວິໄສທັດເນາະ ໃນການພັດທະນາສ້າງສາວັດວາອາຮາມ ຈຶ່ງຊິງາມແບບນີ້. ກຸຕິນີ້ເປັນກຸຕິທັນສະໄໝທີ່ສຸດເນາະ. ແນມເຫັນຍາແມ່ນີ້ ອັນບໍ່ແມ່ນນັກເຕັ້ນລີລາດບໍ່? ລີລາ ລີລາດ ເປັນນັກພັດທະນາ. ໂອ້ຍ ກຸຕິເພິ່ນທັນສະໄໝເນາະ ມີເສົາ ເສົາກໍມີໂອບຄັກແນ່ ມີ ຂັ້ນບາງ ນີ້ກໍຢືມບາງຕົວນີ້ ເອົາ. ປິດສະໜິມຖ້ວຍບໍ່ອ້າຍ? ປິດສະໜິມຖ້ວຍ. ສາທຸ ສາທຸ ເປັນຂ້າໄຫວ້ ໂອ້ ຂ້ານີ້ ໂອ້ ມື້ນີ້ມີຕົວຂ້ານຳຕົວມັນ ມື້ສັ້ນວັນດີ ໂອ້ ຂ້ານຳຫຼາຍ ຕົວຜູ້ຢ່າເວືອນ ຜູ້ລູກຫຼານທຸກຄົນ ທຸກຄົນ ທີ່ມີຂັນຕິນິລະມົນ ໂອ້ ພະທ່ານນີ້ ໂອ້ ໄປປະຈຳຢູ່ ໂອ້ ມີຂັນສີ່ ຫ້າຂັນ ແປດຂັນ 12 ນີ້ ມາຄາລະວະສຸມມາ ແລ້ວມາ ໂອ້ ຍົກມາຖວາຍເອົາ ພະພຸດພະທຳ ສ້າງລູກເວີເກີນ ທຸກສິ່ງພັນປະການ ຂ້າເທີນ ສາທຸເດີ ຢ່າເພິ່ງ ໄປເອົາທາງໜ້າມາແມ່. ວາງເອົາມືກ່ອນ ເວົ້າເຄື່ອງລົດຍັງໄດ ວາງເອົາມືນັ້ນເດ້ ເຈົ້າຂຶ້ນມາ ເອົາມືວາງ ໂອ້ຍ ໂອ້ ເອົາຜ້າຮອງກ່ອນບໍ່? ເອົານີ້ຮອງໄປບໍ່? ຢ້ານອັນ ບໍ່ ເອົາມາ ເອົາມາ ເອົາຂ້າງຫຼັງນີ້ ເອົານີ້ເຮັດແລ້ວລະຕິ ນັ້ນ ໂອ້ ອາຍຄົນ. ຄືກຸຕິວັດພະທາດຫຼວງໃຕ້ ອັນເລື່ອງອັນນ່າ ເສື້ອລົມເທົາ ເຮົາເອົາເຊືອກລັດໜ້າໄວ້ ມີເຊືອກເອົາມັດໃສ່ເຮົານີ້ລັດໜ້າໄວ້ ບໍ່ຈຳເປັນມັດໂອພະທາດ ໂອພະພຸດດອກ ໂອພະພຸດດອກ. ລູກນີ້ບໍ່ເຮືອນ ເຮົາຍັງຊິມີເຄື່ອງມາກັນນີ້ ຈະເປັນໂຟມ ແຕ່ວ່າໂຕນີ້ນະ ເອົາເຂົ້າໄປຫາເທື່ອລະມັດແກ້ ຢູ່ຖົງຂ້ອຍພຸ້ນ. ນັ້ນເດ້ ສາຍຮັດແອວນີ້ເດ້. ຄັນບໍ່ມີໜັງສືຄັນນີ້ ເຂົາຖາມຫາມາບໍ່ ຫຼືວ່າ ແມ່ນບໍ່? ຕ້ອງຖາມຫາລຸງໄກສອນເນາະ. ແມ່ນບໍ່? ບໍ່ມີໜັງສື ບໍ່ມີໜັງສື ເຂົາຖາມຫາລຸງນະ. ຖ້າມີໜັງສືນີ້ ລຸງຫ້ວຍກໍໄປໄດ້. ເອົາເມື່ອເດືອນນີ້ຊິໄດ້ປົກອີກເດ້. ໂອ້ຍ ເມື່ອເດືອນກ່ອນ. ເອົາເນາະ ຢ້ານມາ ຢ້ານແຮງແລ້ວ ຢ້ານຢູ່ວຽງໄຮ ຍັງໄດ້ລົງໄປຢູ່ປັງໄຮບໍ່ໄດ້ອະວ່າ ຍັງນ້ອຍ ເຂົ້າໄຮ. ມັນກາຍມາແລ້ວບໍ່? ຄວາມຈິງທ່ານໄມ່ໃຊ້ຄຳວ່າໄດ້ເຂົ້າມາ ທ່ານໄມ່ມີຄຳວ່າລະຕີ ທ່ານໃຊ້ວ່າກັນລະຍານະກາລິກະປະກັງທຳຊົ່ວຊົ່ວ ຄືເລີ່ມທຳດີຄິດດີ ມັນກໍດີຂຶ້ນມາໂລດແຫຼະໃນຈິດໃນໃຈ ໃຫ້ທຳຊົ່ວໄດ້ດີມີຖົມໄປ ເກີດພາສິດອັນດາປະປະ ອັງວາ ຕັດສະທາຍະໂທ ພະວິສະຕິ ເຮົາກໍໄດ້ຍິນ ພູດກັນ ສວດກັນ ມານັ່ງສະມາທິກັນຢ່າງນີ້ ເຫັນໄໝ? ນັ່ງກັນຕັ້ງ 2 ຊົ່ວໂມງ 3 ຊົ່ວໂມງ ນີ້ຄືກຳມະຖານ. ກຳມະ ແປວ່າການກະທຳທີ່ມີເຈດຕະນາ. ຖານະ ແປວ່າທີ່ຕັ້ງ ທີ່ຕັ້ງແຫ່ງເຈດຕະນາທີ່ຈະກະທຳ ຄືໃຈເນີ້ຍ ໃຈເປັນທີ່ຕັ້ງຂອງນ້ຳນ້ອຍ. ຊ່ວຍຟັງໃຫ້ດີນະ. ໃສ່ເກືອເຂົ້າໄປໃນພາຊະນະນ້ຳນ້ອຍ ເກືອນັ້ນຍ່ອມແຂງ. ໃສ່ເກືອເຂົ້າໄປໃນພາຊະນະນ້ຳມາກ ເກືອກໍໄມ່ແຂງ. เหมือนกับคนที่มีคุณงามความดีมากๆ ทำชั่วนิดหน่อยแล้วทำดีให้มันมากๆ ตักน้ำเจ้าเกลือให้มันเกลี้ยงน้ำเท่าน้ำบ่เห็นตอน ใส่เข้าไป เกลือช้อนหนึ่งเทเข้าไป ใส่น้ำเข้าไป ສົ່ງໃຫ້ຜູ້ໃດກໍວ່າ ປ້າ ເຈົ້າຄືພິເສດແທ້ ໄດ້ຂອງຂວັນເຈົ້າຜູ້ດຽວ ຊິມາແກະເປັນສະລິບໂຕທີ່ມັນບໍ່ ເພາະວ່າມັນມີປະຫວັດຢູ່ໃນພາສປອດເດ້ ສົ່ງໃຫ້ເຈົ້າ ສຸສານອັນນັ້ນ ລະບົບນິລະນາມເດ້. ລຸງວັນຢາກເຫັນທາງງາມແຮງ ງາມແຮງສະບາຍ ມັນເຮງສະບາຍ ຂອງລຸງມັນຫຍັງກໍ ລຸງເຊື່ອຫຍັງເລື່ອງລຸງວ່າ ເມື່ອແລ້ວຈະໄປຈັກເບິ່ງເດ້ ນີ້ ອັນນີ້ນະ ຮູ້ແລ້ວບໍ່? ໄດ້ໄປປະບ້ານແຄງແລ້ວລົດ ຄັນມີລົດຈັກກໍຂີ່ໄປເບິ່ງກ່ອນ ປະໜ້າຕ່າງຢູ່ແລ້ວ ໜ້າຕ່າງມັນໂພນນັ້ນ ມັນເປັນແນວໃດ? ໄປບໍ່? ໂດຍ ປະມານນັ້ນກ່ອນ. ໄປຂາຍມາຂາຍໄດ້ແຕ່ໂລ ແຕ່ປີຂອງງານແຕ່ໂລຈົນນະ ອັນນີ້ເຫັນແລ້ວ ກົງມະພ້າວນະ ກົງມະພ້າວບ້ານທຸ່ງເຄີຍເປັນຈັ່ງຊັ້ນເດ້ ນ້ອງຂາວ ບໍ່ແມ່ນອັນພັດທີ່ ອັນນັ້ນວ່າ ອັນ ເຂົາເຈົ້າເວົ້າຢູ່ຫັ້ນວ່າ ມັນຊິໜ້ອຍກວ່າຕົວນີ້. ເຈົ້າ ໄດ້ຄວາມສຸກຄວາມປາກ ລອຍໆ ແມ່ລຽກຄູ່ມືເດ້ເຮົາ ໃຫ້ເປັນເຖົ້າເປັນແມ່ເປັນແກ່ມາຄົນ ເຫັນໜ້າລູກຫຼາຍປານ ເຫັນໜ້າຫຼານຫຼາຍຊ້ຳ ເຫັນຄູ່ເຫັນ ໃຫ້ເປັນ ພໍດີລະ ເອີ້ນມານີ້ມາເປັນ ເອົາແມ່ ເອົາໃສ່ແຂນໃສ່ເຕົ້າ ກໍນີ້ກວ້າງ ເອົາດີກວ່າ ເອົາດີກວ່າ ອັນນີ້ບອກວ່າ ເຫັນຈະໄປຕຽງເນາະ ເປົ້ານີ້ນະ ນອນໃຊ້ ລ້ຽງດູເຮັດດີໃຫ້ເຕັມພະງານ ລ້ຽງລູກສາວໃຫ້ເຕັມພະງານ ໃຫ້ເຖົ້າແກ່ ເອົາບໍ່ໄດ້ເປັນດອກຄັບ ອັນນີ້ໄດ້ເປັນຄົນ ເຈົ້າມີກໍບໍ່ເປັນໃດ ພະພັດສັງຄານຸພາເວນະ ສັງຄາໂສທີພະວັນຕຸເຕ. ສະບາຍດີທຸກຄົນ. ເດີ ເອົາໄປ ຕົວນີ້ກ່ອນເດີ ເອົາຂ້າຕົວນີ້ກ່ອນເດີ. ຈັກໜ້ອຍຈັ່ງຊິອັນນັ້ນ ເພິ່ນວ່າບໍ່ໃຫ້ກິນ ເພິ່ນວ່າໃຫ້ປັ່ນ ປັ່ນເຂົ້າບ້ານນາຫ້ວຍກ່ອນ ຄ່ອຍໄປ ບໍ່ຕ້ອງກິນ ກິນ ປັ່ນກ່ອນ ມານີ້ໄດ້ນີ້ ຍ່າງມານັ່ງ ມາຢືນຕົງນີ້ດ້ວຍ ສຳພັນກັນ ຈະບໍ່ໄດ້ມາກິນມາທານ ອັນກິນອັນທານ ທານຫຼາຍ ທານຫຼາຍ ຂອງທານ ມັນອາຊີອັນ ໃຫ້ອັນມັນມາໃຫ້ ເຈົ້າອາກໍອາແມ່ ເຈົ້າຢ່າລຸກເອົາແມ່. ເອົ້າ ອັນສິ່ງສັກສິດອັນນັ້ນມີສູດມາໝົດທຸກອັນເລີຍ ບໍ່ຈຳເປັນມາມັນກໍໄດ້ເນາະ. ຂຶ້ນໄປຈັບສາຍຟ້າ ມັນຊັອດຕາຍເລີຍວ່າ. ໃນມື້ເດືອນແປດເພັງ ມື້ນີ້ ມື້ນີ້ ສະແດງທຳທີ່ມີເນື້ອໃນໃຈຄວາມວ່າ ທີ່ສຸດ ທາງດີຕໍ່ຊາວບ້ານ ປຸຖຸຊະນິໂກ ເປັນຂອງຄົນປຸຖຸຊົນຜູ້ມີກິເລດໜາ ພິກຂຸບໍ່ຄວນປະຕິບັດທາງສອງທາງນີ້ ທໍລະມານກາຍຄືຫຍັງ? ເຂົາບອກວ່າທໍລະມານຮ່າງກາຍຄື 67 ປີນີ້ຍ່າງມາຄົນດຽວ ຍັງເຄີຍມາລົງໄດ້. ໂອ້ຍເນາະ ອັນນີ້ຈັ່ງແມ່ນຜູ້ດວງ. ໂອ້ຍ ຊິໄດ້ໄປເກີດນຳພະເຈົ້າ. ເອົາກາງເວັນກໍເປັນໄດ້ ກາງຄືນມາກ່ອນນີ້ແຫຼະນີ້ ວ່າເຈົ້າກັບນີ້ນະ. ນັ້ນ ພະເຈົ້າວ່າບໍ່ແມ່ນທາງພົ້ນທຸກ ກໍເລີຍບໍ່ໃຫ້ທໍລະມານທຸກข์ ສອງມາກໍບໍ່ໃຫ້ມົວເມົາໃນກາມຄຸນ ເປັນເຄື່ອງຍົວະຍ້ອມມົວເມົາຈິດໃຈໃຫ້ຫຼົງໄຫຼ ຕິດຢູ່ ບໍ່ສາມາດພົ້ນໄປຈາກກອງທຸກ ແລະ ແຕ່ທາງຄວາມພົ້ນໄດ້ຫັ້ນນະ ຕະກີ້ເຕັມໝົດເລີຍເນາະ. ນີ້ ອັນນີ້ຄືເຄື່ອງບູຊາ. ໄອ້ນີ້ລະມັນໂທບໍ່ໄດ້ ມັນເລືອກເບີແລ້ວ ເບີລະຫ້ານີ້ແຫຼະ ເບີບໍ່ມັກເບີເລີຍ ສະໂພແລ້ວ. ເຈົ້າ ເບີໃດ ຕົວເອງດີຂຶ້ນ ໄຮໂຊຂະໜາດເລີຍ ເປັນຕາ ເປັນຕາເລີຍ ແມ່ຫາດວງນີ້ວ່າ ແມ່ປູກແກ້ວນີ້ ບາງອົງຫ້ວຍ ໄປທີ່ເລີຍຊິໄປໄດ້ ຈົນໃກ້ຊິຕາຍ ຖືກທໍລະມານ ແຕ່ວ່າ ຂາຍແມ່ ສົນໃຈໃນການ ຈັ່ງສົນທະນາເບິ່ງມົນນະເປີມານີ້ແລ້ວນີ້ ມົນນະບ່າວ ເຮົາກໍປະຕິບັດມາ ແດງໆ ສີແດງໆ ບໍ່ກົດສີຂາວ. ໃນຊ່ວງເວລາຕໍ່ຈາກນີ້ໄປ ເປັນເວລາທີ່ທ່ານທັງຫຼາຍຈະໄດ້ຟັງການກ່າວປາຖະກະ ປອດໄພດີເດີ. ເອົາແຕ່ວ່າອັນ ເອົາອັນຕາມ ໂອ້ ເພື່ອນແລ້ວ. ເພິ່ນວ່າແນວນັ້ນ ເພິ່ນວ່າແນວນັ້ນ ເພິ່ນເລີຍຊິໄປລົງອັນນາເຈົ້ານະ. ເອົາເລີຍຈ້າ ເອົາລູກ ນີ້ແລ້ວ ນີ້ ບ້ານເຮົາ. ຢ່າໄປແກ້ເສື້ອຜ້າ ຢ່າໄປແກ້ຫຍັງດອກ ແຕ່ວ່າ ປັດໄຈຍະທານ ພັນໜຶ່ງບໍ່ 2,000 ບໍ່ 500 ກີບເປັນທານແລ້ວ ແຕ່ຜົນທານດັ່ງກ່າວຈະຄືນໄປສູ່ປະຊາຊົນໄທເຮົາ ຄືນໄປສູ່ຊາວພຸດໄທເຮົາເນາະ. ຂໍໃຫ້ຢູ່ດີມີແຮງເດີ ເຮັດຫຍັງໃດໄດ້ສິ່ງນັ້ນ. ຜູ້ເປັນນັກຮຽນກໍໃຫ້ຮຽນເກັ່ງເສັງໄດ້ ຜູ້ເປັນນັກສຶກສາກໍໃຫ້ເປັນເຈົ້າເປັນນາຍ ຜູ້ເປັນປະຊາຊົນກໍໃຫ້ລ່ຳໃຫ້ລວຍ ທຳມາຫາໄດ້ເນາະ. ແຕ່ວ່າຢ່າເອົາຫຼາຍຜົວເດີ ຫ້າມເດີ ແຕ່ເຂດ 4 ເດີ ຢູ່ແຕ່ວຽງຈັນແທ້ນີ້ ຂ້າພະເຈົ້າຂໍເວົ້າຈັ່ງຊັ້ນດອກ ເພາະວ່າຫຍັງ ເອົາ ອວຍພອນໃຫ້ເຂົາເດີ ຢູ່ດີມີແຮງເດີ ມື້ນີ້ເຫັນນ້ອງເອັມເຕົ້າມາ. ຜູ້ທີ່ມີນ້ຳໃຈບໍລິຈາກ ທີ່ໄດ້ສັດທາ ທີ່ຜູ້ຂ້ານ້ອຍໄດ້ນຳເອົາພະພຸດທະຮູບມາເປັນຈັກນັ້ນ ຖ້າຜູ້ໃດມີຄວາມສັດທາຢາກບໍລິຈາກເປັນເງິນເປັນທອງ ເປັນເຂົ້າເປັນນ້ຳ ຫຼືວ່າວັດຖຸປັດໄຈຕ່າງໆ ມາບໍລິຈາກໄດ້ເນາະ ຂໍອວຍພອນ ຂໍອວຍພອນ